କାଁ କରୁଛ ଏଇଟା? ହାଁ? ଲାଜେ ହେଇଯାଉଛନ୍ କାଁ ହେଲେ? କାଁ କରୁଛ ଗୋ? ନଡ଼ିଆ। ନଡ଼ିଆ ପିଟୁଛ। କାଁ ନଡ଼ିଆ କରସନ୍ ଏଟାକେ? ହେଁ? କାଲି ଏଟା। ଅଟା ମଲକା ଦଉଥିଲ କେଁ? ହେଁ? ବୁଢ଼ା ମାନେ ତ ପୁରା ଫିଦା ହେଇଯାଇଥିବେ ଗୋ, ତମର ଅଟା ମଲକା ଦେଖି ନାଇଁ ଗୋ? ଆମର ବାବା ଫିକି ହେଇଥିବେ। ସତେ। ହେଁ? ନା ଗୋ? ଆଜ୍ଞା, ସେ କନ୍ଦା କାଇଁଟା ମାନେ ଆନି ଦାଇ ମନକେ ଆମକେ ଖୁଏଇଛନ୍ ମା ବାପା। ଆଗେ ତ ଅରନ୍ ନାଇଁ ପାଚୁଥିଲା ପୁନି, ସେ କାଇଁ ବର୍ଷା ଛାଡୁଥିଲା ପୁନି, କାଇଁ ବର୍ଷା କେତେ ବାର ନାଇଁ ପୁନି। ମୁଇଁ 80 ବର୍ଷର ବୁଢ଼ୀ। ଇ ବୁଆ। ସକାଲ ପାଇଲେ କୁକୁଡ଼ା ଡାକଲେ ଉଠି କରି ଇ କାମ କରବି। ମୁଇଁ ବିକ୍ରମ, ଆପଣମାନଙ୍କର ଦୋସ୍ତ ଆଉ ହୋଷ୍ଟ। ତ ଆଜ୍ଞା ମାନେ, ଆଜିକା ଓଡ଼ିଶା ରାଜ୍ୟର କଳାହାଣ୍ଡି ଜିଲ୍ଲା ସେଇ ଲାଞ୍ଜିଗଡ଼ ବ୍ଲକର ତ୍ରିଲୋଚନପୁର ଗାଁ ଭିତରେ ଥିବା ଖେମୁଡ଼ିପଦର ଗାଁକେ ଆସିକିନା ପହଞ୍ଚିଛେଁ। ତ ଆପଣମାନେ ଦେଖିପାରୁଛନ୍, ଇ ଗାଁର ଦୃଶ୍ୟ ଏ, ବିଭିନ୍ନ ପ୍ରକାର ଘରମାନେ ଅଛି, ପାଖେ ଘର ତିଆରି ହେଇଛି। ତ ଇଟାର ବିଷୟରେ ଇ ଗାଁର ଅଧିବାସୀଙ୍କର ଠାନୁ ଅଧିକା କିଛି ଆଲୋଚନା କର୍ମା କି ସେମାନେ କେନ୍ତିକିନା ରହୁଛନ୍, ଖାନ୍ ପିନ୍ କାଣା ସେମାନଙ୍କର, ତାଙ୍କର କଲଚର୍ କାଁଟା, ପର୍ବପର୍ବାଣୀ କେନ୍ତାରେ ମାନସନ୍, ଅଧିକା ଆଲୋଚନା କରବାର୍ ଲାଗି ମୋର୍ ସାଙ୍ଗେ ଅଛନ୍, ଆଉ ଗୁଟେ ଆମର ମାଟେ ଅଛନ୍, ତ ତାଙ୍କର୍ ସାଙ୍ଗେ କଥା ହେମା ସିଧାସଳଖ। ତ ମାଉସୀ, ନମସ୍କାର। ନମସ୍କାର। କେନ୍ତା ଅଛ ଗୋ? କେନ୍ତା ଅଛୁ ଆରେ, ଏନ୍ତା ତ। ଏନ୍ତା ଅଛ? ତ ତମର୍ ନାଁ କାଏଁ ଗୋ? ଘାସ ମାଝି। ଘାସ ମାଝି। ଆଉ ତମ ଘରେ କିଏ କିଏ ରହେସ? ଆମ ଘରେ ନାତି ଗୁଟେ, ବଞ୍ଜା ଗୁଟେ। ହଁ, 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 ହଁ। ଆରି ଏ ବଞ୍ଜା, ନାତିରଟା ଆରି ନାତୁନ ମାନେ ଚାରଟା। ହଁ, ଚାରଟା। ନାତି, କନିଆ, ତାର କନିଆ ଗୁଟେ, ଲୋକନାଥ। ହେନ୍ତା କେଁ? ହଁ, ଆର୍ କେନ୍ତା, ଭଲ ଅଛ? ଭଲ। ଶୀତ ଲାଗୁଛେ କି ନି ତମକେ? ନାଇଁ, କାଇଁ ଶୀତ? ଇଏ ବୁଆ, ଟଡ଼ଙ୍ଗ ଅଛ କେନ୍ତି ଗୋ? ଟଡ଼ଙ୍ଗ କରି ସେ ସରକାର ଦେଉଛେ 1000 ଟଙ୍କା। ସେ ଚାଉଳ ସେ କିଣି ଖାଇବୁ କି ପରିବା ପଟା ସେ ହେବୁ। ହଁ। ଆର୍ କାଁ କାଁ କାମ ଧାମ କରସ ତମେ? କାଇଁ, ନାଇଁ, ନାଇଁ, ଆମେ କାଇଁ କାମ ଧାମ ନାଇଁ। ମୁଇଁ 80 ବର୍ଷର ବୁଢ଼ୀ। ଇ ବୁଆ। ସକାଳ ପାଇଲେ କୁକୁଡ଼ା ଡାକଲେ ଉଠି କରି ଇ କାମ କରବି, ଧାନ ବୁନବି, ମାଣ୍ଡିଆ କୁଟବି, କୋସଲା କୁଟବି, ଡଙ୍ଗର କାମ କରବି, ଗୁଡ଼ିଆ କାମ କରବି, ଧାନ କାଟବି, ସ୍କୁଲକେ ମିଶା ରାନ୍ଧା ବାଢ଼ା, ଶାଗ, ଡାଲ ସବୁ ଫସଲ କରି ରାନ୍ଧି ଦେବି। ଆର୍ ଡଙ୍ଗରକେ ସକାଳ ପାଉ ପାଉ ଉଠୁ ଉଠୁ ପଲେଇ ଯିବି। ହଁ। ଯେ ବଡ଼ ମା, ଆଜି ଖାଇଲ ନ? କାଣା ଖାଇଛ ଗୋ? ଆଜି ମଡ଼ିଆ ଯାଉ। ମଡ଼ିଆ ଯାଉ। ଯେ ମାଣ୍ଡିଆ ଯାଉଟା ତମେ ନିଜେ ଚାଷ କରସ କି ଘିନି ଘୁନା କରି ଖାଇସ ଗୋ? ନାଇଁ, ଆମେ ନିଜେ କାମ କରବୁ। ହଁ, ହଁ। କଡ଼କି ଏଡ଼କିଟା ଧରବୁ ତ, ଏନ୍ତା, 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 ଏନ୍ତା କରି କରି ଖାଇବୁ। ଓ, ଏନ୍ତା କରିଦେଲେ ହେଇଯିବା। ତ ଆଜ୍ଞା, ହଁ, ଆଜ୍ଞା ମାନେ ଦେଖିପାରୁଛନ୍ କି ସେମାନେ ଯେନ୍ଟା ଖାଉଛନ୍ ମାଣ୍ଡିଆ ଯାଉ, ଯେନ୍ଟା ତ ଆମେ ଆମର ଦୈନନ୍ଦିନ ଜୀବନରେ ନାଇଁ ଖାଇବାର୍, ସେମାନେ କିନ୍ତୁ ସବୁଦିନ ଖାଇସନ୍, ନାଇଁ ଗୋ? ହଇ। ଆମେ ତ ଭିନ୍ ଭିନ୍ ପ୍ରକାର ଯେନ୍ତି ଆମର ଭାତ ଇଚ୍ଛା ଲାଗଲେ ଟିକେ ପିଇବ ବର୍ଷେ ଥରେ କି କେତେ। ହଁ, ହଁ, ଠିକ୍ କଥା କହିଲ। ନାଇଁ ବି ମିଲବାର୍, କିନ୍ତୁ ସେମାନେ ଆଜ୍ଞା ମାନେ ମୋର୍ ପାଖେ ମାଣ୍ଡିଆ ମାନେ ଘେନି କରି ନେବେ, ବର୍ଷେ ଥରେ ଖାଉଛୁ। ହଁ, ତମେ ମାନେ କେ ଖାଇବ କେଁ? ତମେ ତ 2 ଦିନେ ମାନେ ସାରିଦବ। ଆମେ ଗୁଟେ ଦିନ ସେ ମାଣ୍ଡିଆ ଯାଉ ନହେଲେ ଆମେ ରହିପାରୁ ନାଇଁ। ହଁ। ଆମେ ସିନା ସଦାବେଳେ ସେ ଧାନ ଭାତ, ସେ ଆଲୁ, ପିଆଜ ସବୁ ଖାଇ କରି ରହୁଛୁ। ଆମେ ଏନ୍ତିଟା ନାଇଁ, ଆମକେ ଡାଲ ମୂଲାକେ ଦରକାର, କନ୍ଦା ମୁଣ୍ଡିଆକେ ଦରକାର। ହଁ, ହଁ, ହଁ। ଏତ୍କି ଆମକେ। ଏ ବଡ଼ ମା, ଇ ଜର ମୁଡ୍ ହେଲେ ତମେ ହସ୍ପିଟାଲ ଫସ୍ପିଟାଲ ଯାଏସ କି କାଣା ଖାଇକେ ଛାଡ଼ସି? ନାଇଁ, ହସ୍ପିଟାଲ ଯିବୁ ନାଇଁ। ଏବେ କରି ଟିକେ ଟିକେ ଯାଉଛୁ। ଜର ମୁଡ୍ ହେଲେ କାଣା ସେ ଖାଇସ, କେନ୍ତା ଛାଡ଼ସି? ଚେର ମୂଲ ଖାଇସ। ଚେର ମୂଲ ଖାଇସ? ବୋଇଲେ ଧରିନେ ମତେ ଜର ହେଲା, ମୁଇଁ କାଁ ଚେର ମୂଲ ଖାଇଲେ ଛାଡ଼ବା ମକେ? କେଜାନେ ତମକେ ଆରି ମୁଇଁ ଜାନବି, ତମେ ତ ସଦାବେଳେ ମେଡିକାଲକେ ଯାଇବା ଲୋକ, ଆମେ ସଦାବେଳେ ଆମେ ମେଡିକାଲକେ ନାଇଁ। ହଁ। ଜବର ଜବର ହେଲେ ଏକା ଆମେ ତ ମେଡିକାଲକେ ଯିବୁ। ଯେ ଏଇ ଯେନ୍ ନାଇଁ କେଁ ସେ ଜଙ୍ଗଲ ପଥରରୁ ସେ ଯେନ୍ ଜରିବୁଟି ମାନେ ଆନସ ଯେ ଗୋ, କାଁ କାଁ ଜର ହେଲେ କେନ୍ କେନ୍ଟା ଆନସ, କେନ୍ ନା ଜାନିଛ କେଁ ସେ ଯେନ୍ ଜରିବୁଟି ଖାଇସ ଯେ? ନାଇଁ, ଏଟା ନା ଜାନେ ନାଇଁ, ସେ ବେଦେନ ଗୁରୁ ଏକା ଜାନବେ, ଏଟା ଗୁଟେ ଆମେ ଜାନୁ। ହଁ, ଆମର ନେ କିଏ ବେଦେନ ଗୁରୁ କିଏ ଅଛନ୍ ଗୋ? ଅଛି, ପାଖେ ନାଇଁ, ଆମର ଗାଁ ଭିତରେ ନାଇଁ। ହଁ, ଏ ହଁ। ଦୂରକେ ଆନି ଯିବୁ ଆରେ। ହଁ, ହଁ। ଯେ ନା ବଡ଼ ମା, ଇ ଯେନ୍ ତମେ ଗୋ, ଇ ଯେନ୍ ନାଚ ଗୀତ ମାନେ ହେସି କେଁ, କରି ଜାନସ ତମେ? ନାଇଁ, ମୁଇଁ ଜାନେ ନାଇଁ। ଜାନସ ପରେ ଗୋ। ମନ ବୁତଲେ ଗାଳି ଦେଇଥିଲେ, ନାଚ ଗୀତ ଛାଡ଼ି କରି ମନସାର ଗୀତ ଗାଇ ଦେଇଥିଲେ। ଏନ୍ତା କେଁ? ଆନଦମା, ଆନଦମା। ଯେ ଗୁଟେ ଗୀତ ଆଜି ଖଣେ ଗୁଟେ ଛୁଟିଆ ଗୀତ ଗୁଟେ ଗାଇ ଦିଅ, ତମକେ ଏବେ ଆନି ଦେଇଯିମୁ ଆମେ। ନହେଲେ କାଲକେ ଆନି ଦେମୁ। ଗୁଟେ ଲୋକେ ନେ ଗାଇ ଦେ। ସେ ଗୁଟେ ପଦ ତ କହ ଗୋ। ଗୁଟେ ପଦ ବି ଗାଏ। ହେଁ? ଗୁଟେ ପଦ ବି ଗାଏନି। ଏତେ ଅବସ୍ଥା ହେଇ କରି ଗୀତ ଗାଏ। ହେଲା କାଁ ଅବସ୍ଥା ଗୋ? ସବୁ ତ ବ୍ୟବସ୍ଥା ଆଉ ଅବସ୍ଥା ବୁଝଛ ତମେ କେନ୍ତା। ଯେ ହଁ ବଡ଼ ମା, ଇ ତମର ଯେନ୍ ପୂଜା ପାଠ ମାନେ କେବେ କେବେ ହେସି ଗୋ? ଆମର ଡଙ୍ଗର ପଥର ମାନେ ପୂଜା କରସ ଯେ? ଡଙ୍ଗର ପଥର ପୂଜା କରବାଟା ଆଜିକାଲି ଏକା ହେବ। ହଁ, ହଁ, ହଁ। ବେଦେ ନାଇଁ ବୋଲି କରି ସେ ଆଜିକାଲି ଏକା ଡଙ୍ଗର ପୂଜା। ଏ ମାଣ୍ଡିଆ କୋସଲା କୁଟି କରି ଆନଲେ, ଡଙ୍ଗରକେ କୁକୁଡ଼ା, ଚେମ୍ବରା, ପାରା, ନଡ଼ିଆ, ଯାଇ ତାଇ ଦେଇ କରି ଏକା ପୂଜା କରବୁ। ଆର୍ ହେଥି ଇଟା ମାଣ୍ଡିଆ ହେଉ, କୋସଲା ହେଉ, ଆନବୁ କରି। ନହେଲେ ନାଇଁ ଆନି ପାରୁ। ନା ବଡ଼ ମା, ଇ ଯେନ୍ ବିହା ବନ୍ଧନା ହେସି ତମର ଆଡ଼େ, ଯେ କେନ୍ତା ନାଚ ଗୀତ ହେଇକରି କେନ୍ତା କେନ୍ତା ହେଇକରି ହେସି ଗୋ? ଆମର୍ ଆଡ଼େ ନାଚ ଗୀତ ତ ହେନ୍ତି ତ ଆଜିକାଲି ଆରି ସେ କାଇଁ ଡେକ୍ ଡୁଗା ତ। ହଁ, ହଁ, ନାଚ ଗୀତ। ଆଜିକାଲି ତ ଦାଙ୍ଗଡ଼ି ଦୁଙ୍ଗଡ଼ା ନାଚା ନାଚି ନାଇଁ ନେ। ନାଚନା ଦାଙ୍ଗଡ଼ି। ତମେ ସାନ୍ ଥିଲା ବେଲେ ନାଚୁଥିଲ? ଏ ବାପା, ଆମର୍ ବେଲେ ଖାଲି ଏଟା। ଅଟା ମଲକା ଦଉଥିଲ କେଁ? ହେଁ? ବୁଢ଼ା ମନ ତ ପୁରା ଫିଦା ହେଇଯାଇଥିବେ ଗୋ, ତମର ଅଟା ମଲକା ଦେଖି ନାଇଁ ଗୋ? ଆମର ବାବା ଫିକି ହେଇଥିବେ। ସତେ। ହେଁ? ନା ଗୋ? ବଡ଼ ମା, ଆର୍ ତମ ଘରେ ଆଜି କିଏ କିଏ ରହୁଛ ଗୋ? ଆଜି ସବୁ ଲୋକ ଆଠ ଲୋକ ଅଛୁ ଘର ସାରା। ସବୁ କାଏଁ କାଏଁ ଯାଇଛନ୍? ନା, ନା, କିଏ ବି ଘରେ? ନାଇଁ, ହେ ଆମର ସେ ନାତି ଗୁଟେ, ସେ କାଏଁ, ହେ ଡଙ୍ଗାବାଲି ଜୁଡୁମ୍ ପିଟି ଯାଇଛି, ହେନେ ଡଙ୍ଗର ଗୁଟେ କରିଛି। ହଁ। ହେତି କାଲି ସେ ରବିବାର ଦିନ ଗଲା ଲୋକ, ଆଜି ବି, ଆଜ୍ ପତେ ବି। ହଁ, ତ ବହୁତ ବହୁତ ଧନ୍ୟବାଦ ବଡ଼ ମା, ବସିକିନା ଏତ୍କି ସମୟ ଦେଲ। ଟିକେ ଭଲସେ ଏନ୍ତା ଭଲରେ ରୁହ, ହେଲା? ଦେହ ଫେହ ଯତ୍ନ ନିଅ, ଥଣ୍ଡା ଫଣ୍ଡା ବେଶୀ ବୁଲାବୁଲି ନାଇଁ କର, ହେଲା? ତ ସବୁବେଲେ ଥଣ୍ଡା ଫଣ୍ଡା ବୁଲବା ଲୋକ ଆର୍ କେନ୍ତା କରବାର୍ ଲାଗି ଇନେ କିଛି ଆମର ଭଉଣୀ ମା ମାନେ, ମାଉସୀ ମାନେ ଅଛନ୍, ତାକର୍ ସାଙ୍ଗେ କଥା ହେମା। ସେମାନେ ଇନେ କାଣା କରୁଛନ୍, କେନ୍ତା ଖାନ୍ ପିନ୍ କରି ଚଲୁଛନ୍। ତ ଆସୁନ୍ ସିଧାସଳଖ ତାକର୍ ସାଙ୍ଗେ ଆମେ କଥା ହେମା, ତାକର୍ ପ୍ରତିକ୍ରିୟା ନେମା। କାଁ କରୁଛ ଗୋ ଇଟା? ହେଁ? ଟିକେ ଅଟକ। କାଁ କରୁଛ ଇଟା? ହେଁ? ଲାଜା ହେଇଯାଉଛନ୍ କାଁ ହେଲେ? କାଁ କରୁଛ ଗୋ? ନଡ଼ିଆ ପିଠା। ନଡ଼ିଆ ପିଟୁଛ। କାଁ ମଡ଼ିଆ କରସନ୍ ଇଟାକେ? ହେଁ? ମଡ଼ିଆ ଗୁଟେ ପ୍ରକାର ତ ମଡ଼ିଆ ନାଇଁ ଥାଏ। ଦଶରା ମଡ଼ିଆ ବୋଲଛନ୍ ଯେ। ଓ, ଦଶରା ମଡ଼ିଆ। ଦଶରା ମାସେ ସେ ଦଶରା ମଡ଼ିଆ ବୋଲଛନ୍ କେଁ? ତମର ନା କାଏଁ ନା ଗୋ? ଯମୁନା। ଯମୁନା କାଏଁଟା ମାଝି? ହଏ, ଯମୁନା। ହଁ, ଏଟା ତମ ଘରେ କରିଥିଲ, କାର ଘରଟା ଏଟା କରୁଛ? ଆମର ଘର। ହଁ, ଏ ଗୁଡ଼ିଆ ନେ କରଛ କେଁ ଗୋ? ଗୁଡ଼ିଆ ନେ। ହଁ। କାଣା କାଣା ଖାନ୍ ପିନ୍ କରଲେ ଆଜି? ଖାଇଲ ନ? ଖାଇଲୁ ନ। ଖାଇଲ ନ? କାଣା ଖାଇଲ ଗୋ? କାଣା ଖାଇଲ? ଆଉ ଭାତ ତୁନ୍ ନାଇଁ ଖାବାର୍? ନାଇଁ ମିଲବାର୍? ହଉ, ପିଟନ୍, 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 ପିଟନ୍। ହଉ, ତ ଅଧିକା ଆଲୋଚନା କରନା ତାଙ୍କର ସାଙ୍ଗେ। ସେମାନେ ମଡ଼ିଆ ଫଡ଼ିଆ ପିଟାପୁଟି କରୁଛନ୍, ତ ଦେଖିପାରୁଛନ୍ ଆପଣମାନେ। ତ ମାଣ୍ଡିଆକେ ସେମାନେ ଅମଲ କରିକିନା ଆନୁଛନ୍, ଆଉ ଏନ୍ତି ପିଟସନ୍ ନା ନାଇଁ ଗୋ? ହଁ, ଏନ୍ତି ଗୁଟେ ଗେଡ଼ା ଠେଙ୍ଗାଟେ ଧରିକିନା ତାକେ ବାଡ଼େଇବେ, ତା ଦ୍ୱାରା ସେଟା ଯେନ୍ ଝଡ଼ି ଯିବା, ତାପରେ ଫୁନା ଫୁନି କରବ, ନାଇଁ ଗୋ? ଇଟା ଟିକେ ଟିକେ ବୋଲି କରସି ନା, ହେଟା ମନ ଧରି କରି ଠେଙ୍ଗା ବାଡ଼ି। ଜାନମା। ବଡ଼ ମା, ନମସ୍କାର। ନମସ୍କାର। ଭଲ ଅଛନ୍? ହଁ ସାର୍। କାଏଁ ନା ତମର ନା? କୁମଟାଡ଼ି ମାଝି। କୁମଟାଡ଼ି ମାଝି। ତମର ଗାଁ କେନ୍ ଗାଁ ଗୋ ଇଟା? କାଶବଣ୍ଡେଲ ଗୋ ଆମର। ଇକିନେ ରହି ଯାଉଛ? ହଁ, କିମଡି ପଦର, ଆନିଛେନ୍ ବା। ଓହୋ ହୋ ହୋ। ଯେ ଆଜି ଖାଇଛ ଗୋ? ହଁ, ଖାଇ। କାଣା ଖାଇଲ ସକାଲେ? ମାଣ୍ଡିଆ ଯାଉ। ମାଣ୍ଡିଆ ଯାଉ ଖାଉଛ? ହଇ। ବୁଆ, ଇ ଯେନ୍ ବଛରକେ 12 ମାସ ଅଛେ, 12 ମାସ ଯାକ ମାଣ୍ଡିଆ ଯାଉ ଖାଉଛ କିନ୍ତୁ? ହଁ, ଆମେ ଖାଲି ମାଣ୍ଡିଆ ଯାଉ ନେ, 12 ମାସ ଯାକ ଖାଲି ମାଣ୍ଡିଆ ଯାଉ। ଯେ ମାଣ୍ଡିଆ ଯାଉ ଯେନ୍ ପିସ ଯେ, ଖାଲି ମାଣ୍ଡିଆ ନେ ଆର୍ କାଣା ମିଶାସ କି କିଛି ନାଇଁ ମିଶାଅ? ହଁ, ବେଦନା ମିଶାଇବୁ, ପକେଇବୁ। କାଣା କହିଲେ? ସେ କାର ଚାଉଲ ବେଦନା ପକେଇବୁ। ହଁ, ହଁ, ହଁ। ଯେ ଯେନ୍ ତମେ ଏବେ ଖାଉଛନ୍ ଯେନ୍ ଆମର୍ ମାଣ୍ଡିଆ ଯାଉ କହିଲେ, ମାଣ୍ଡିଆ ଯାଉ ସାଙ୍ଗେ କିଛି ତୁନ୍ ତରକାରୀ ଖାଉଛନ୍ କି ଖାଲି ମାଣ୍ଡିଆ ଯାଉ? କୁଣ୍ଡା ଡାଲ, କାଇଁ କାଇଁ ଶାଗ୍, ଡାଲ ମାନେ, ଦୁବା ଶାଗ୍ ମାନେ, କକଡ଼ି ଶାଗ୍, ଇଟା ଉଡେଇ ଯାଇ ଖାଇସି। ଆଉ ତମେ ଚାଷବାସ କରସ ଗୋ? ହଁ। କାଣା କାଣା ଚାଷବାସ କରସ? ମାଣ୍ଡିଆ, ଜୁନୁ, ବିରି କରସି। ହଁ, ହଁ। ଯେନ୍ ଚାଷବାସ ତମେ କରସ, ସେ ଚାଷବାସକେ ବିକ୍ରି ବଣ୍ଟା କରସ କି ଖାଲି ତମେ ନିଜେ ଖାଇବାର୍ ଲାଗି ଏକା କରସ? ଆଉ ବିକ୍ରି ବଟା କରବାର୍ ଲାଗି ଆଜ୍ଞା, କେତେ ହେଲେ ଖାଇସୁ, ବିକିସୁ, ଖାଇସୁ। ତମେ ବିକବାର୍ ଲାଗି ଇ ପାଖେ କେନ୍ ବଜାର ଅଛେ ବା କେନ୍ ହାଟ ଅଛେ, ଯେନ୍ ଜାଗାକେ ନେଇକରି ବିକୁଛ ତମେ ଯାହା ଯୋଉ କରୁଛ? ଘରେ ଆନି ଆଉଛେ, ବିକି ଯାଉଛେ। ଲାଞ୍ଜିଗଡ଼ ହେଲେ ଯାଇବାର ନାଇଁ ଆଜ୍ଞା, ହେ ଲାଞ୍ଜିଗଡ଼ ବିକି ଯାଉଛେ। ଆରି ସେତି ବି ବଦଲେଇ ଆନୁଛେ, ବିକି ଯାଉଛେ, ଆନୁଛନ୍। ପାରବା ଲୋକ୍ ମାନେ, ନ ପାରବା ଲୋକ୍ ବଏଲେ ଘରେ ଏକା ବିକି ପକଉଛନ୍, ଖାଉଛନ୍। ନା ବଡ଼ ମା, ଇ ତମେ ଏବେ ତମକେ କେତେ ବଛର ଖଣ୍ଡେ ହେଲାନ? କେତେ ବୟସ କେତେ ଜାନିଛନ୍? ବୟସ କେ ହେଲେ ନାଇଁ ଜାନୁ କେତେ ବରଷ ହେଇଛୁ କି କେତେ ବରଷ ହେଇନାଇଁ। ଆମେ ଗୁଟେ ଜାନସୁ କି? ହଁ, ହଁ, ହଁ। ଯେ ରଜା ରାଜୁଡ଼ି ସମିଆ ଯେତେବେଳେ ରଜା ଶାସନ କରୁଥିଲେ, ଆମ ଲାଞ୍ଜିଗଡ଼ ରାଜାତନ୍ତ୍ର ଯେତେବେଳେ ଥିଲା, ଏନେ ଆମ ଯେନ୍ ଗଡ଼ଜାତ ରାଜ୍ୟ ଥିଲା, ସେ ସମିଆତି ରାଜାମାନକେ ଆପଣ ଦେଖିଛନ୍? ରାଜାମାନେ ସଇଲା ବେଲେ ଖେଟେଇଛନ୍? ନାଇଁ। ନା ବଡ଼ ମା, ତମେ ଏବେ ଯେନ୍ତା ଟଙ୍କାଟେ, 2 ଟଙ୍କା, 5 ଟଙ୍କା, 10 ଟଙ୍କା, 20 ଟଙ୍କା ଏନ୍ତି ପଇସା ଅଛି, ତମେ ଛୁଆ ଛୁଆ ଥିଲା ବେଲେ କେତେ କେତେ ଟଙ୍କା ପଇସା ପ୍ରଚଳିତ ହଉଥିଲା, କେତେ କେତେ ଟଙ୍କା ମାନେ? କେତେ କେତେ ଟଙ୍କା ମାନେ ଆମେ ଜାନିଛୁ ତା କି ଆଜ୍ଞା, ନ ଜାନଲା ବେଲେ ଆରେ। ହଁ, ହଁ। ମା ବାପ ମାନେ ସେନା ଜାନିଛନ୍, ଅଜା ବାପ ମାନେ ସେନା ଜାନିଛନ୍, ଆମେ ଗୁଟେ ଜାନସୁ ତା କି? ଆମେ ବଢ଼ଲା ବେଲେ ଏକା ଦାମ୍ ହେଲା, ଆମେ ବଢ଼ଲା ବେଲେ ଦାମ୍ ହେଲା ସବୁ। କାଇଁଟା ବି ଦାମ୍ ହେଲା। ତ ଆଜ୍ଞା ମାନେ, ଆପଣମାନେ ଦେଖୁଛନ୍ କି ସେମାନେ ଯେତେବେଳେ ଛୁଆ ଥିଲେ, ହେ ସମୟାତି ଟଙ୍କା ପଇସାର ପ୍ରଚଳିତ ନାଇଁ ହଉଥିଲା। ଯେନ୍ ଜାଗାରେ, ଇ ଜାଗାରେ ମାକ୍ସିମମ୍ ତ ବଟର ସିଷ୍ଟମ, ଆପଣମାନେ ଜାନିଛନ୍। ବଟର ସିଷ୍ଟମ ବୋଇଲେ କାଣା ନା, ଗୋଟେ ଜିନିଷ ବଦଳରେ, ଦ୍ରବ୍ୟ ବଦଳରେ ଦ୍ରବ୍ୟ ଏକ୍ସଚେଞ୍ଜ କେ ଆମେ ବଟର ସିଷ୍ଟମ ବୋଲିକିନା କହେସାଁ। ତ ଦ୍ରବ୍ୟ ଦେଇକରି କିଛି ଦ୍ରବ୍ୟ ଆନୁଥିଲେ ବା କିଛି ଜିନିଷ ଦେଇକରି କିଛି ଜିନିଷ ଆନୁଥିଲେ, ସେଟାକେ କହେସାଁ ଆମେ ବଟର ସିଷ୍ଟମ ବୋଲି। ସେ ସିଷ୍ଟମ ମାନେ ତାଙ୍କର ସମୟାତି ଧରିନିଅ ତମ ଘରେ କୁଲୁଥ୍ ହେଇଛେ, ତମ ଧାନ୍ ଆନବାର୍, ସେ କୁଲୁଥ୍ ସେ ଘରକେ ଦେବ, ସେ ଘରେ ତମକେ ଧାନ୍ ଦେବେ, ନାଇଁ ଗୋ? ତ ସେ ସମୟାତି ସେମାନେ ପଇସାର ପ୍ରଚଳିତ ବେଶୀ ନାଇଁ ଜାନଥେଇ, ଯେନ୍ତା ଏବେ ଆମର ଛୁଆମାନେ କହିଦେଲେ କୋ 5 ଟଙ୍କା, 10 ଟଙ୍କା ମାଗୁଛନ୍, ଘରେ ଯାଇକରି କୁରକୁରି ଖାଏମୁ, ମିକ୍ସଚର ଖାଏମୁ। ଦେଖ, ସେ ସମୟାତି ଥିଲା କେଁ ଗୋ ବଡ଼ମା, ଇ ସବୁ ଜିନିଷ୍? ନାଇଁ ଥାଇ। ନାଇଁ ଥାଇ। ତମେ ଛୋଟ୍ ଥିଲା ବେଲେ ଭୋକ୍ ଲାଗଲା, ଶୋଷ୍ ଲାଗଲା ବୋଇଲେ ତମର ମା ବୁଆ କାଣା ମାଗୁଥିଲ ଖାଇବାର୍ ଲାଗି? ଖାଇବାର୍ ଲାଗି ବଏଲେ କାଇଁଟା ମାଗସୁ ଆଜ୍ଞା, ସେ କନ୍ଦା, କାଇଁଟା ମାନେ ଆନି ଯାଇ ମନକେ ଆମକେ ଖୁଏଇଛେ ନା ମା ବାପା। ଆଗେ ତ ଅରନ୍ ନାଇଁ ପାଚୁଥିଲା ପୁନି, ସେ କାଇଁ ବର୍ଷା ଛାଡୁଥିଲା ପୁନି, କାଇଁ ବର୍ଷା କେତେ ବାର ନାଇଁ ପୁନି। ଆଗେ ହେନ୍ତା କନ୍ଦା ଏକା ବେଶୀ ଖାଇ କରି ବଢ଼େଇଛେ ନା ମନକେ। କନ୍ଦା ମୁଣ୍ଡି ଖାଇ କରି ଏକା ଜଙ୍ଗଲ। ହଁ, ବଡ଼ମା, ତମର ସେ ସମିଆ ଆର୍ ଇ ସମିଆ ଭିତରେ ବହୁତ ପରିବର୍ତ୍ତନ ହେଇଛି, ବହୁତ ଚେଞ୍ଜ ଚାଞ୍ଜ ହେଇଛି। ତ ତମର ବେଲେ ତମେ କହିଲ ଯେ ଆମକେ ଭୋକ୍ ଲାଗଲେ କନ୍ଦା ଖାଉଥିନୁ, ନେଲେ କାଁ କାଁ ଜିନିଷ୍ ମାନେ ଖାଉଥିଲ, ପିତା କନ୍ଦା, ଡୁମା କନ୍ଦା, କାଁ କାଁଟା ମାନେ। ସଲପ ଜାଉ ମାନେ। ସଲପ ଜାଉ। ହଇ, ହଁ। ସଲପ ଜାଉ ମାନେ। ତ ଏବେ ତମର ନାତି ନାତୁନ ମାନେ ଅଛନ୍, ସେମାନେ ଭୋକ୍ ଲାଗଲେ କାଣା ଖାଇବାର୍ ଲାଗି ମାଗୁଛନ୍ ତମକେ? ଏମନ୍ ଏବେ ଆରେ ବୁଆ ବୁଦ୍ଧି ଜାନଲେ ନାରୀ, କିଏ କେନେ କଣ୍ଡେ ଇଟା କରିଛେ, ଆରି କଣ୍ଡେ ଲିତେ କରିଛେନ୍, ଧାନ୍ ଲଗଉଛେନ୍, ସେ କୋସଲା ଭାତ୍ କେ ମାଣ୍ଡିଆ ଜାଉକେ ଖାଉ ନାଇଁ ବୋଲୁଛେନ୍ ଏବେ ନାତି। ହେଟା ବୋଇଲେ ମାଣ୍ଡିଆ ଭାତ୍ ବୋଲସେନ୍ ସେ କୋସଲା ଭାତ୍। ହଁ, ହଁ। ଖାଉନ୍ ନାଇଁ, ସେ ଧାନ୍ ଭାତ୍ କେ ଏକା ଖାଇସି ଏବର୍ ନାତି। ତମର ନାତି ନାତୁନ ମାନେ ଏବେ ବିସ୍କୁଟ ମିକ୍ସଚର ମାନେ ମାଗୁଛନ୍ କେ ସକାଲେ? ଆର୍ ତମର ବେଲେ କାଣା ମାଗୁଥିଲ ତମେ? ଆମେ ବୋଇଲେ ସେ ଭାତ୍ ଏକା ଦୁଇଟା, ଆରି ସେ ସଲପ ଜାଉ ଏକା ଦିଅ ବୋଲେ। ହଁ। ଟାକ୍, ସଲପ। ଟାକ୍ ବୋଇଲେ ଆମ୍ ଟାକ୍ କେଁ ଗୋ? ହଁ, ଆମ୍ ଟାକ୍ ପେଜ୍। ହଁ, ଆମ୍ ଟାକ୍ ଖାଉଥିଲ? ଏବେ ବି ଖାଉଛନ୍, ଯେନ୍ଟା କି ଆମର କନ୍ଧମାଳର କିଛି ଅଞ୍ଚଳରେ ଆପଣମାନେ ନ୍ୟୁଜ୍ରେ ରିସେଣ୍ଟଲି ଦେଖିଥିବେ କି ଆମ୍ ଟାକ୍ ଖାଇକରି ବିଭିନ୍ନ ପ୍ରକାର ଲୋକ୍ ଅସୁସ୍ଥ ହେଇଥିଲେ। ତ ବଡ଼ମା କହୁଛନ୍, ଆମ ତାଙ୍କର ସମୟାତି କହୁଥିଲା। ସେନେ କାଣା ହେସି କି, ଯେତେବେଳେ ତାର ରଖବାର୍ ଯଦି ରକ୍ଷଣାବେକ୍ଷଣ ଯେ କିଛି ଅସୁବିଧା ରହିସି, ସେ ସମୟାତି ଭିନ୍ନ ଭିନ୍ନ ପ୍ରକାରର କୀଟ ଯାକ ଲାଗସତ୍ ନାଇଁ ଗୋ? ତ ସେଟା କିଛି ବିଷାକ୍ତ ହେବାର ସମ୍ଭାବନା ଥିସି, କିନ୍ତୁ ସେମାନେ ଖାଉଥିଲେ। ତ ବହୁତ ବହୁତ ଧନ୍ୟବାଦ। ତ ଆଉ ଟିକେ କିଛି ଆଲୋଚନା କର୍ମା, ଆପଣଙ୍କ ସମୟ ନେମା। ତ ବଡ଼ମା ମତେ କହିଲେ, ତମର ଇଆଡ଼େ ଯେନ୍ ବିହା ବନ୍ଦନା ମାନେ ହେସି, ବିହା ବନ୍ଦନା ମାନେ। କେନ୍ତା କେନା ହେସି ଗୋ? ହେନ୍ତି। ପିଲା ଟୁକେଲ୍ କେନ୍ତା ଦେଖା ଦୁଖି କରସନ୍, କେନ୍ତା ସିଷ୍ଟମ୍ କେନ୍ତା? ଦେଖା ଦୁଖି କରସେ। ପିଲା ଟୁକେଲ୍ ମାନକେ ସବୁ। ଯେ ବିହା କରବାର୍ ଲାଗି ତମେ ବାମନକେ ଡାକିକରି ପୂଜା ପାଠ କରସ କି ତମେ ନିଜେ କରସ? ଆମେ ଏକା ନିଜେ, ସେ ବାମନକେ ନାଇଁ ଡାକେ। ଆମର ମାଝି କୁଲେ। ସେମାନେ କହୁଛନ୍ ଯେ ତାଙ୍କ ପରମ୍ପରା ଅଛେ, ଯେ ସେ ପରମ୍ପରାରେ ସେମାନେ ବ୍ରାହ୍ମଣକେ ପୂଜା କରବାର୍ ଲାଗି ନାଇଁ ଡାକନ୍, ସେମାନେ ଯେନ୍ ତାଙ୍କର ମାନେ ପୂଜା ଦେବାଦେବୀକେ ଯିଏ ପୂଜା କରସନ୍, ସେମାନେ ସେ ଯେନ୍ ନବବଧୂ, ଯେନ୍ ଆମର କନିଆ ବରକେ ସେମାନେ ଆଶୀର୍ବାଦ ଦିଆଯାଏସି, ନାଇଁ ଗୋ? ହଁ, ହଁ, ହଁ। ଆମର କୁଲେ ନାଇଁ ଡାକେ। ହଁ, ହଁ, ହଁ। ଖାଲି ତାର୍ ମନେ ଏକା, ମା ବାପ ମନେ ଏକା ବିହା ବନ୍ଧନ କରବେ, ସେ ପୁଅକେ, ବରକେ, ଆନି ଯେନ୍ ବହୁ। ଆରି ସେ କାଇଁ ସେ ବାବୁ ଆନି ଦେଇଯିବ ସିନ୍ଦୁର ଆରି ଦେବ। ହଁ, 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 ସେନ୍ତା ନାଇଁ ଗୋ? ହଉ, ବହୁତ ବହୁତ ଧନ୍ୟବାଦ, ଏତିକି ସମୟ ଦେଲେ। ତ ଆଜ୍ଞା ମାନେ, ଏଇଟା ଥିଲା ଆମର ଖେମୁଡ଼ିପଦର ଅଞ୍ଚଳର ଆମର କିଛି ମା ମାଉସୀ ମାନେ କହିଲେ କି ସେମାନେ ଇ ଜାଗାରେ କେନ୍ତା ଖାନପିନ ରହୁଛେ, କେନ୍ତା ତାଙ୍କର ଦୈନନ୍ଦିନ ଜୀବନଯାପନ କରୁଛନ୍, ତାଙ୍କର ଆବଶ୍ୟକତା କେନ୍ତାରେ ମେଣ୍ଟୁଛେ, ସେମାନେ ରୋଜଗାର କେନ୍ତା କରୁଛନ୍, ଇ ସବୁ। ତ ଏନ୍ତି ସବୁ ଭିଡ଼ିଓ ଦେଖବାର୍ ଲାଗି ହେଲେ ଆମର ଚ୍ୟାନେଲକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲା। ଆସିଛନ୍, ନିହାତି ଭାବରେ ନିଜର ଫ୍ରେଣ୍ଡସ୍, ଫ୍ୟାମିଲି ମାନକେ ବି ସେୟାର କରବେ, ଯାର ଦ୍ୱାରା ଯେନ୍ ଅଞ୍ଚଳର ବିଭିନ୍ନ ପ୍ରକାର ସଂସ୍କୃତି, ଐତିହ୍ୟ, ତାଙ୍କର ଯେନ୍ ଜୀବନ ଜୀବିକା ଅଛେ, ସେ ବିଷୟରେ ଆପଣମାନେ ଜାଣିପାରବେ। ତ ଏନ୍ତି ସବୁ ଭିଡ଼ିଓ ନେଇକିରି ଆମେ ଆପଣ ପାଖେ ଆସୁଥିମୁ। ତ ଆଜି ଲାଗି ଏତ୍କି ଆଜ୍ଞା, ନେକ୍ସଟ ଭିଡ଼ିଓ ପାଇଁ ଟିକେ ୱେଟ୍ କରୁନ୍। ନମସ୍କାର, ଧନ୍ୟବାଦ।